တပိချစ်သူများအားလုံးမင်္ဂလာပါရှင်။1962ခုနှစ်ဇွန်လထောက်ဝိတာယီမဂ္ဂဇင်းမှာပါရှိတဲ့စာရေးဆရာမခင်းနေယူရေးသားထားတဲ့မတူလေခြင်းဆိုတဲ့ဝတ္ထုတို့လေးကိုဖတ်ပြပေးသွားမှာဖြစ်ပါတယ်ရှင်။ဒီမှာကတော့စာဖတ်သူမင်းနေဆဲဖြစ်ပါတယ်ရှင်။မတူလေခြင်းအေခင်ရောက်စားကတူတူတည်နှစ်ခါလည်းတမီလောက်ပဲရှိသေးသည်။အေခင်ကသုံးခါလည်းဖြစ်၍အမေကနှုတ်ဖြတ်လိုက်၏။အေခင်ကိုသမင်းစင်းနဲ့စားနဲ့ကျွေးလျင်အေခင်စားရ၍နေပေပြီတူတူပုံမူမမေကဘူးဆိုခိုင်းတော့ပင်ရှိပေသေးသည်အမေသည်ခလေးထင်းတက်တက်မဟုတ်တူတူကိုကြည့်ရင်မမီးအိမ်ဝေယဝတ်စာများကိုကူ၍လောက်ရ၏သမင်းနဲ့ချက်ရ၏တူတူငငယ်ကအချိန်မှန်နှုတ်တိုက်ဖို့အတွက်နှုတ်ဘူးများပြုတ်သောကိစ္စနှုတ်ဖြော်ရေချိုးနှုတ်တိုက်ခြင်းများကိုမူမမီးကသူကိုယ်တိုင်လုပ်သည်ထို့ကြောင့်ပင်မမေကတူတူနှင့်အချိန်ကုန်ရသောကြောင့်အမေသည်မိဖို့တွင်ကိုရန်ရောက်လာရခြင်းဖြစ်လေသည်မမေသည်ဝင်တော်ကြောပင်ဖြစ်တော်လဲအတန်အစာခွဲကြသောစိတ်သူတွင်နေပါလေသည်မမေစကားပြောလျင်ဖြည်းဖြည်းနှင့်တူတူပြော၏တူတူကိုမောက်တစ်ခုထုတ်ပေးလျင်အေခင်ကိုလည်းတစ်ခုထုတ်ပေးသည်တူတူကိုဃာဝင်အသည့်တစ်ခုဝယ်လျင်အေခင်ကိုလည်းဃာဝင်တစ်ခုဝယ်ပေးသည်သို့သောအေခင်ဃာဝင်သည်တူတူကဝင်လာအဖိုးမတက်ပေဘလို့ပဲဖြစ်စေဖိုးမြတူသမီးလေးအပေါ်တွင်ငဲ့ညာလျင်မဲအမေကစိတ်ချမ်းသာလာပေပြီအမေလာကသည်မများလားတာမီနှစ်ယောက်လုံးကိုတူတူတို့မမေကသမင်ကျွေးအဝယ်ပေ၏လာကမှာတလကို25ချက်သာအမေကရပေသည်အမေအတွက်အရေးကြီးသည်ကလာကထက်အခင်စိတ်လက်ချမ်းသာစွာနေရသည်ကိုပြေဆိုတည်၏ပြီးတော့လဲသမင်းနဲ့အဝတ်ဖူလုံးနေသည့်နောက်အမေတို့သားမီနှစ်ယောက်သည်လက25ချက်ကိုတစ်လလုံးအတွင်းချစ်ချစ်ချော့ချော့တုံနိုင်နေသည်ညနေဆောင်လျင်တူတူတို့ဒယ်ရီအားမမီကသုံးမွေးဆောင်လေးထိုးရင်းဖြစ်ဖြစ်လုံချီပေါ်တွင်ဗန်းပွင့်လေးများထိုးရင်းဖြစ်ဖြစ်ညော်တတ်သည်ညော်သည့်နေရာကလည်းတူတူဘောလုံးဆော်တတ်သောညက်ခင်းနေရာဘေးတွင်ဖြစ်၏ထိုနေရာမှာထိုင်နေလျင်အလုံလဲပြီးသည်ဒယ်ရီကိုလည်းကြိုရသည်သမီးလေးတူတူကစားသည်ကိုလည်းမျက်စိနှင့်ငြင်းနေရသည်ငယ်စဉ်ကကြောင်းစားတဲ့တွင်ကျင်းမုံကဲ့သို့အမျက်ရွှဲသောသားမဟုသောစကားပိုက်ကိုမတော်ဝါဒတွင်ကြက်ခဲရသည်မှာခက်ပေါ်ပေါ်ပင်ဖြစ်၏ခုမှမမေသည်တူတူကိုကျင်းမုံလိုရှုနေရ၏အမှန်တော့မျက်မှန်လိုတက်နေရသည်ဆိုလျင်ပုံမှန်ပေလိမ့်မည်မမေနှင့်တူတူသည်တရားကိုတရားကဘာလောက်ကနေကြသည်တူတူဒီတာမမီဤကဘာဖြစ်တယ်လို့မမီသားလည်းရင်လဲတူတူဤကဘာဖြစ်နေလေသည်တူတူကိုကြောင်းပေါ်ခြင်းတွင်မမီအတွေ့အားလက်ခြင်းများပို့၍လာခဲ့သည်ရန်ကုန်ထဲရှိသဒ္ဒနာပြုကျောင်းသို့ကျောင်းပေါ်ကျောင်းပြန်လောက်ရသည်ကလွဲ၍မမီသည်နေ့လယ်ပိုင်းတွင်အားလန်နေ၏အေခင်ကိုမူမမီကသူတို့အနာရှိမြူနစ်စပယ်ကျောင်းတစ်ကျောင်းတွင်ထားပေ၏အေခင်ငါသမီးစာကြိုးစားတယ်နော်တူတူတို့မမီမို့လို့သမီးကိုကြောင်းရပါရဲ့ထားပေးတာတချို့အိမ်တွေဆိုအိမ်စေးရဲ့စာတက်ဖို့ခါတွေပါပဲဘီယူဆိုင်တာမဟုတ်ဘူးအေးခင်ပြီးနှဲရှိတွင်သူ့စပင်လေးကိုလဲ၍လဲ၍ကြည့်နေစဉ်အမေကခဏခဏစုံမ၏ကိုရဲအောင်နေဆိုရင်တရားဖြစ်တင်နဲ့တက်နိုင်နေတဲ့ခုနှစ်တန်းနဲ့လဲနှစ်လဆရာဖြစ်တင်နဲ့ဆိုလားတက်လို့ရတယ်လို့တူတူတို့မမီးကအမေကိုမနေ့ကပြောနေတယ်အမေသည်ကပညာရေးစနစ်ကိုသိရှာသူမဟုတ်ပေ။အမေရေကိုရဲနဲ့ဆရာဖြစ်ပဲဝင်ချင်တယ်။ဆရာဖြစ်တော့လေကိုရဲဆရာဖြစ်ကလက်ကပိုကောင်းတာပေါ့။အေးပါအေးရေတူတူမမီကိုလည်းငါအားနာသေးတယ်။တောင်လာကကတော့မပေးရပါဘူး။ညီတို့အရွယ်လေးတွေကလည်းမငယ်တော့အမေစိတ်ပူလို့ပြောတာအေးချင်။အမေစိတ်ပူမယ်ဆိုလဲပူစရာပဲဒီ။အသက်ကသာအေးချင်ကတလေးနှစ်ဆိုသည်ထွားလိုက်သည့်လူကောင်းကြီးမှာအပြိုကြီးဖဖဟန်ပေါနေတော်သည်ပြူတူကားမှာသတ္တုနှစ်လည်းဖြစ်ပြန်ဂါဝင်ဝေကြောင်းဖြစ်၍ဂါဝင်နှစ်ဆိုလျင်ကလေးယုံမပြောက်သေးပေပြူတူဘာဖြစ်ဖြစ်အရေးမကြီးဘူးအေးခင်ညီမဖြစ်စေနဲ့နော်အေးခင်ကမှန်ကိုကြည့်ကအမေကိုရှာထုတ်ပြ၏ဤအရွယ်သည်တိရွယ်ကျွေးသည်ကိုပင်ညီမြတ်တတ်သည်ဆိုသည်မှာမှန်၏ကျွင်တော်မြူတော်တက်ကြွတော့တာဒီ
ဆိုင်တဲ့အရွေရောက်ကလူလမ်းမြောင်ရင်ချစ်သူနဲ့တွေ့ချင်းဖျားသွားကြတဲ့နေစင်မောင်းနေခင်တူတူတဲ့ချင်းတဲ့မှာမမီစိတ်ကိုအထုပင်လှောက်ရှားသွားစေလေသည်တူတူဒီဘာရမဟုတ်ရေကခုံကအခဲနဲ့တော့ဝင်လာရင်တချင်းစိုးလာခြင်းဖြစ်၏အေးခင်မှာတန်းပေါ်တွင်ထိုင်ကမမီရွေးချပေးတော့လုံချင်များကိုဖောင်နေရလေသည် แม่เสวยดูแม่เด็กของเชี่ยเซ่มามีย่ารอดูอมตุยแลเนี่ยตุยไข่โบเวอ๋อเอ๊ะเขียวตะมีเวตะนาเลยซอบีตุรุล้นละเองเอ๊ะเขียวอตวยอะลอดตะคู่ช่อดาปอตุรุดีแม่เด็กของเชี่ยตวยไทกาพองตอกวยปองดาปูมะโกต่ายเนี่ยเหล่าเนอีปะแซกกะเลยเนตดาริเตเวติยุนาริเตเว ชิดตัวมองในสุเปสิโลจินเนตดาริเตเวเปียวนาริเตเวชิดตัวมองในสุเปสิโลจินเงงเงรองกาเชยเซอเตเรมาเปซวยมีวีโนโยเมชิมองยองเซจินเนชินจีตะชิงโก အတန်းကိုခင်နေတော့သည်မာမီမာတော့ဘာရမဟုတ်အီမီကောင်ပေါက်နှစ်ကောင်တောင်းပေးရက်တွင်စိတ်ကိုတစ်ခုမဟုတ်တစ်ခုအလုပ်ပေးနေရခြင်းဖြစ်၏သူလဲတက်လာတော်လာတော့အင်ရှင်မာကြီးတယောက်တော့မဟုတ်မင်းကလေးများအရွယ်ရောက်စတွင်စိတ်နှင့်အလုံးနှင့်မပြတ်အောင်ခိုင်းထားရမည်ဟုရွေးသာတအုပ်တွင်ဖတ်ပူတော်ကြောင်းဖြစ်၏မာမီခိုင်းရတာတနေ့သမီးတို့ကြီးလာတော့အခိုက်စင်နဲ့နေနိုင်လဲကိုကတက်တော့ ခိုင်းတဲ့လူစနစ်တကျခိုင်းနိုင်တာပေါ့ကိုကမတက်ထားရင်ခိုင်းတဲ့လူကကို့ပြန်ခိုင်းသွားတတ်တယ်သမီးတို့မှကုသိုလ်ကံအကြောင်းမကောင်းလို့အစီကံမထားနိုင်ဘူးပဲထားခုလိုကို့အိမ်မှာငငယ်ရစပြီးလောက်ကင်နေရတော့အသားကျပြီနောက်တော်လည်းလောက်တက်သွားတာပေါ့မင်းကလေးဆိုတာအောက်သက်ကြီးဖို့အရေးကြီးတာတူတူကမှန်လေးကိုကြည့်ရင်မာမီကိုကြာထောက်ပြလိုက်၏မာမီမမြင်လိုက်တော့လေ အခင်ကမြင်လိုက်တော့ကြောင့်ခေခနဲ့တိတ်ခါကြည်လိုက်လေသည်။သမီးတော်လင်းယူရင်ခမင်းချက်တိုင်းပါထားနိုင်တဲ့လူမှမရှိမယ်။အမလီမမီရင်တဲ့အတွင်ဒိန်ကနေဖြစ်သွား၏။ဤစကားနှင့်ကြောဆက်ချောင်းနှင့်ရွယ်ကသမီးတော်လင်းယူရင်ဟူသောစကားကိုထည့်ပြောလိုက်သည်မှာမမီနားတဲ့တွင်ရှင်းသေးလာချေသည်တကား။သို့တော့မမီသည်သူ့မျက်နှာကိုမပြတ်အောင်ဟန်လှုပ်ထားလိုက်၏။သူကတော့လင်းအကြောင်းသားအကြောင်းနှင့်ပတ်သက်ပြီး စကလုံးကိုတိုက်ရိုက်တုံးကစုံးပါလျင်အရွယ်ရောက်စသမီးစိတ်ကိုနှိုးစွာသတိပေးလိုက်သလိုဖြစ်မှာဆိုး၍စကလုံးကိုရှောင်ရသည်ရွေရသည်ဖြစ်ချင်းတူတူကတော့ဒီစိတ်ကူးနှင့်ဒီလင်းဆိုသောစကလုံးကိုတုံးတက်၍နေပေသည်မာမီသည်တိမ့်မွေသူပေပေတိမ့်တိမ့်မွေ့မွေ့ပေပြောင်းလိုက်၏ဟုတ်တာပေါ့သမီးမာမီလည်းငငယ်တော့ကဒီလိုပဲစိတ်ကူးတာပဲမာမီလင်းယူရင်ခမင်းချက်လည်းပါရမယ် ใครไปแล้วไปอ่ะมั้ยใครไปแล้วไปอ่ะมั้ยคลีทิ้งเนี่ยชื่ออ่ะมั้ยใส่กูเรတော့ชื่ออ่ะบ่ตะมี้ดาใบแม้ลูกกันเตียสร้าอ้าเปียวหมดมั้ยเตียเจินเนี่ยเสียละเว้ยแท้ตาเจินเนี่ยแท้ตาดาเว้ยตะมี้โดดะดิเนี่ยอยู่ซากะเดรี่น่ะมามี้อ่ะไล่ตั้วยาเลยเน้เปียวตั้วยาเลยมามี้อโพบ่ตัดไหนเนาะเปตู่ตะมี้ก็เป็นลินฮูตอสกะลองโกต้องแต่ลาတော့เลยตู่ลินอยู่ตอสะลันโกเยเยเป็นเปลี่ยนแล้วยาเอ အညာထဲလိုက်တဲ့ထမင်းချက်ကအညာမှမပြောဘူးဆိုပြီးပြန်သွားရောမမီကိုယ်တိုင်ထမင်းချက်ရအဝိရှော်ရတာပေါ့မမီဒါအိမ်မှာအစကလောက်နေကြမဟုတ်ရင်ဦးနေခွန်နေဖြစ်နေမှာပေါ့ဦးအဲ့ဒီတော့ယောက်ျားဝင်းလုတ်ပေးပေါ့တူတူတော့လုံနိုင်ပါတူတူစီမှန်နေတွင်ပင်မျက်နှာဟန်ကိုအမျိုးမျိုးထားကနှက်ခမ်းကိုပေါင်းဟူသောစကလုံးတွင်အတန်ကျဲအောင်အော်ပြီးမှပေးလိုက်၏မမီရင်ထဲတွင် အနာရှိသည့်တပြည့်စည်နှစ်သားထရွေချလိုက်ချင်သည်ဒေါသအတော်ဖြစ်သွားလေသည်အေးအဲ့ဒီလိုလုံနိုင်ပါမိမရေပေါ့နှာခေါင်းကြွေတွေ့ကြတာအေးခင်ကမှန်နေရှိတူတူမျက်နှာထားဟန်နဲ့မမီမျက်နှာကိုတလှည့်စီကြည့်နေ၏မမီသည်မျက်နှာများလေးလေးတော်လဲအတန်အေးအေးနှစ်ပင်ဆက်ပြော၏ယောက်ျားဆိုတာလေရစားဆိုရင်ထမိန်နှောင်းလျှော့ပေးမတဲ့အလိုလိုက်ကြဖြစ်ကြမျက်နှုတ်ကြတာကြည့်ပဲ အချိန်ကာလကြာလိုက်ရင်မိမလောက်တဲ့လူဟာအင်ကိုပတ်ပတ်နဲ့နဲ့ဦးစီးနိုင်တာလား
ตัวเสกก็เชื่อปล่อยเขียนอัตตงจีเลยเขียนมีบูจามันนายบูเขียนจีก็ปล่อยเฉยเองกูตายยามมันไปไหนบูเนี่ยอภิษฎาลาท่าจ้าโยฮิโร่กูเบิกกับลงมาต่อยงจ้าละตมิโร่แกเอเคฮิเบิกกับลงจีโร่ฮิโร่เรียบเปลี่ยนไปสิเถอะกูเบิกกับฮารุโร่มีบูได้ดอกมามีตีเชื่อเสียจะกำมาเปลี่ยนรอบไปตัวเอเคเป็นตัวกูตัวรอดีเอียบอกเลย ใส่มาอัดดอมแช่ตาไปดูดีภาษาการเรียนยาเจ้าลาบาตนี้ใส่ปูลอยวีเมฆเลี้ยงท่าบาดีเมฆเลี้ยงกาเลฮิโรเซโยโนจาลอยบาดกาโอเป็นเจ้าท่าท่ากูตมีกาเกมีเลยไปรู้มาใช่ไหมยาฮุยตุเซตุพีไลเจสเซยวีตมีอะไรเอเกกูจีเทียเป็นนี้เทียรีกูมียาดูดูกิสาพูดได้ไหมยากลางเลมิละ พูดได้ไหมยาอ่ะอัตโตอัตเทนีดูดูกับภาพเนติฮุเลตุมาสุสเวเซียอาจารย์มิชิปิเจ้าตัวเจ้าเพียงกับอาซาไรบานเนเนียวเทมโลดูดูเนอตูตูเจ้าตัวในตัวเอเจ้าเซนเจดเวดูดูกูตัวจุยาเอเอเคมาโทเชดเวเนียวเทเปด้วยเอลีลวกาอยู่ในสเวเจ้าตัวตัวยาเอมอมยาเพียเพียจัวตัวตัวเดียนเดดเว อเมติมามีสิตุยีลาดีอเมโกมีโตอาคามามีเยเนตุยเทเทียเปียเปียเพื่อตัวดีอเมติเมียยีเลชวนเนเลมยามาตะเจเซตตรงนี้ดีตุโกตุยโมยีมีอาช่วยวิเนลิดีจิริจิเอเคมชีรอบุเลนเอาไลตัวบีดีเนจังตัวละที่มาปาตัวลูจังเซโอจะมาตัวจุละเอเคมาตุยรอบุตุตังเงเจเดียวกะดีสาวปีตัวเล ถ้าจีบเอาเด็กๆยัยอเมซี่เจนเนอเอาหน้าตาเขากูช่วยยาดีมามีกาโทรศัพท์ก็มาแพ้เชนอเดี๋ยวตัวที่สุดีน่าฟาโลดอมินีตูเลตมิเชติอาเปนีอเมแคซายามูเวดนาเปล่าเปลี่ยนแทนดีกูตูโกเจนซาเดปไปอเมดีโมยมีอาดูที่สาวยามิโกเปตรีมีอาจังมาเปลี่ยนลาเกฮันดูดีเดี๋ยวตัวเป็นกันแล้วเนี่ย เมื่อขยุ่มมาเชื่อตัวกันก็ใจตัวตัวกูเขาเข้าอยู่เป็นปีศาจยาเสียวเนาะแต่ไม่เชื่อไม่เกี่ยมาเจเนมาเนี่ยมีโอกาสใส่มาที่อาสมีเป็นดีทว่าบุแต่แล้วมันงูเนี่ยหรอเลยพาลูกเชนเลยแล้วเชนอาเชนจะมาเอาเปล่าจะมาเอาไปไหมอเมริกาใจอยู่ใจอยู่แต่งงูเองกูบอกว่าจารมาทุ่งดอกบ้าที่เรียนจีเอที่ร่างไม่เด็ดตัวจะมาเปลี่ยนไปที่เจโน่ที่เรียนจีดัว เจ้าไม่ไปเลยถ้าไปเด็กจีสูตัวมาทับเป็นเลือดเท้าอัตเตนเล่นนายเงี้ยน่าเลยปูเลยชีบาสีรอดทับปูทับปูเอเอซีซีแบบเปลี่ยนตัวเล่าเสียชีดาวินเล่าอเมโกเลโจเนตุลายาต่อเล่มามีกาอเมเทสเซซาปูยปูอีตัวเอแข่งกูตัวเปลี่ยนปีกาอเมโลเป้ใจขังเงี้ยกาโงมิดีเซซีอเมเอตรีเซมเชตตาดีเดจูรูเดียเป็นยาจะไปเดซานเน เอเคโลตาเล่าตัวไปเลยตู่อยู่ยาเจ้ดูดีเอเคโลมาเพียบปาเซนีตู่ต่อตู่สุดังกาแบบเพียบไปเลยเมื่อช่วยมีเสียวีตีอยู่มีจุดต่อหน่วยอุดรีตู่ตีอเมลงงูยาตีอเมเทปอยู่งูตีเอียบอดรีบ่บอกเลนิโตจังอเมกาอนามาเนยวีอยู่สุยาตีดูดูกา เอเคนแลเซโตลายเวตัวเลดีเทรีตีมามีอัตเวเซียเวเปคอเปียตีดูดูเลนดาวในตัวกาซากามูมามิไม่เอาอัตเวมาแต่ลบที่ลบพี่ยาระไม่เอาต้องมาจ่าลบพี่ยาระฮูมามิโกตูสุเกอีอีกาเจ้าจารุเดมาดารีมีบ้านเนอูอดูสาวเทนชาติเป็นเพื่อต่อเลยตาตมีเดียวยาแลเลือดตัวเขาเปลี่ยนนาเลย มีเงินกูเล่นอยู่ทัวร์อยู่อเมริกาตัวกูอัตโตมาไม่จ่ายเงินกูผู้ตัวจะกลางกูตัวมีเป็นดีดูดูกันไอ้แม่มาโนเลบีดูดูดีจะแค่กับบ้ากูเจ้าสายยาเป็นดีดูดูไอ้แม่แท้ด้วยเอเคอเมริกาเลชินิดีไอ้ยามาโนเลยเซนเซอเมริกาท่าตัวก็พิสวาสด้วยมาเอาไปนำมาทายอยู่อเมริกาท่าตัวปังโมไม่เกลี่ยทว่าแบบตัวกัน มังโกจุ้ยมีก็พี่กูกูรังเงยอยู่เป็นมีมามีโลเบ้
Amigo he si mega, mao tan to bian twa ya mi. Mao yau tet yin wet pho awe sa a te bian ga, mao yi chu chai twin nyin na tau paw wa le ko kai ga taw ni mi. Aim me ma lan no ya taw a kha, ame le ma shi, daddy ne ma mi le ma shi. Tu lo aim le lo, aim da ga le taw yau the ma hoh. Mao aim ma kong de pwe sa aim phi wi, lu ga le shyo, ta chin ga le nya la ti. သူအိမ်မဲထဲတွင်မပါတော့မြေတထားဆိုးဆိုးကြီးနဲ့ယောက်ခမကြီးကိုလည်းတခုတွေ့ရပေးပြီ။ကော်ဖီတွေကိုလည်းခရီးကြီးနဲ့တောင်းလေးလုံးဖြော်ထားရမည်။ဟင်းအိုးကြီးကလည်းအကြီးကြီးလာသည်များလူကိုတင့်တလုံးကျွေးချိန်တွင်တူတူတီလုံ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 နဲ့ပါနေသည်။မောင်းအလောက်သွားချိန်ကဒဲရီလို၉နာရီခွဲအချိန်မှန်မဟုတ်။သွားချိန်သည့်အချိန်မောင်းကတိုက်သူ၎င်းပွဲရုံသို့၎င်းလိုင်းစင်ကိစ္စအတွေ့၎င်းဖက်၍သွားတတ်၏။မောင်ကိုလည်းပြေး၍အဝိစာစေပေးရသည်သည်။ကုံတဲ့ပွဲစားဆိုသည်မှာထန်းသာတည်ပင်ထားအောင်။ဒရီနေမာမီတို့လိုလာကာစားအိမ်ကဲ့သို့တတ်တရရဲ့အေးအေးစစ်စစ်မဟုတ်သည်ကိုတူတူခိုးမှခယူပီမိပေသည်။အိမ်မာတို့ကတန်တရာဒီဖြစ်ဖြစ်ပတ်ဖုံးဖြစ်ဖြစ်ရုပ်ရှင်ကတဲ့တခုခုတဲ့တွင်ပါလာလျင်ဒရီတနင်္လာနေ့စန္ဒရာဒီနော်ဟုတ်သူကဆွလိုက်နေရင်ဂျယ်ရီတီရုံးအပြန်လက်မှတ်ဝယ်လာခဲ့သည်ဒီမှာကတော့မောင်ကိုဒီလိုမှားလို့မရဝယ်ပြီးလက်မှတ်များဖို့ပင်ဖြည့်ပြရ၏တူတူမမတို့နဲ့သွားနိုင်ရင်သွားမောင်တော့မလိုက်တော့မောင်မှအလုပ်တွေကများလာ၏အိမ်ကစိတ်ကမပြောင်းသေးတော့တူတူသည်အိမ်ရတဲ့တွင်ခွေ၍ငိုလာရသေးသည်တူတူကလည်းကွင်းခလေးမဟုတ်တငယ်မဟုတ်မောင်ကသူ့ကိုဆူ၏လီနေသားမွေးအရွယ်ရောက်နေပြီဘန်းစကုပ်မကြည့်ရတာနဲ့ငိုတဲ့တော့ယောက်ခမကြီးကလည်းသူ့ကိုဒီကိုမိတော့လျင်အတန်အပြဲချင်းနဲ့အော်၏မမီကသူ့စရာရှိစီကိုတောင်အတန်အေးအေးလေးနဲ့ပြောပြတတ်၏ယခုမှမမီကိုလွမ်းလွေ၍လဲအကြောင်းမထူတော့သေးကိုတူတူသည်၏ထို့ကြောင့်တူတူသည်ယောက်ခမအိမ်တွင်ကြိုးစားနေကြည့်သည်တခါတည်းသူကိုယ်သူမှန်နေတွင်ကြည်ရင်မမိကိုမှန်နေမှကြည်ကပြောင်းခဲ့ရှာထုတ်ပြခဲ့သည်များကိုပြန်၍သတိရနေသည်သူရှာထုတ်စဉ်ကခစ်ကနေရှိလိုက်သောအေးခင်တယောက်ကိုဘလို့များနေပါလဲအေးခင်နေယူတီကရောပြော့စရာများကောင်းလေမလားမမိကလင်းမယူနဲ့လို့သမီးတို့မတောင်းနေဟာယူရမှာပဲဒီကလေးလေးပါလေရပြီးတော့ယူကြတာပေါ့အချိန်လေးကမဖြစ်နိုင်လို့ဆိုရင်နာတယ်လည်းအောင်ပြီးတဲ့အထီတော့စာတယ်ပြီးမှယူကြတာပေါ့တခါကမမီကအီတို့ပြောခဲ့၏တင်းစင်မမီသည်တနေ့သောအခါလောကထဲတွင်သူ့ကိုတယောက်ထဲထားခဲ့ရမည်သူ့သမီးသည်အဝဲတို့လွင့်ကပြန်ထွက်သွားမည်ကိုကြိုတင်သိပြီးဖြစ်သည်သို့သောအပြောကျဲသောလောကကိုအတောင်းနဲ့ဆုံးကမှမမီကပြန်စေခြင်း၏သို့သောမမီတို့ကဘာလို့လေယူသေးသလဲဟုသောအတွေ့ကတူတူရင်ထဲတွင်ခံ၍နေတတ်ပေသည်ခုမှမမီသည်ခံနိုင်ရှိမည်အချိန်ကိုတွက်ပြနေခြင်းဖြစ်သည်ကိုတူတူသဘောပေါက်၏မမီသည်ချစ်တုံးကချစ်သလားခုတော့မောင်တို့ပြန်အပ်သည်ကိုမှလက်မခံသူ့ကိုအစင်ကြီးစိန်လေပြီသူသည်မှန်ကိုကြည့်ရင်းစိုက်ခါစိုက်ခါငို၏အိမ်မက်ထဲတွင်မမီနှင့်ဒယ်ရီညားသောအခါတမီလေးတယောက်မွေလာသည်အေးအေးစစ်စစ်ပင်ဒီတယောက်သူ့ချစ်ကြ၏ဒီခုတော့အပြင်မှာပထမကလေးသုံးလာရှိသည်တူတူပိုက်ထဲတွင်နောက်တယောက်ရှိလာပြန်သည်ကြိုတင်၍တူတူတွေးမထားသောအကြောင်းများသည်လောကတွင်တပေါင်းချင်းရှိပါသေးသည်တကားယောက်ခမကြီးကနှုတ်ဘူးမတိုက်ရခလေးထိတ်မငားရဆိုတော့ကြောင့်တူတူဖြစ်၍ငိုခြင်း၏ခလေးနေမကား၍သေးတိုက်သွားရန်ကားလိုခြင်းဒီကိုမှအာမရ၏မအားလျင်သောဘိနှင့်သေးတိုက်ကိုပြေရ၏မောင်သည်တားမမသည်ကိုမှတရုတ်တရာလောက်ချင်းမရပေပထမကလေးမှာမိန်းကလေးဖြစ်၍ဒုတိယကလေးမှာတားလေးဖြစ်သည်သူသည်တားလေးကိုပခက်တွင်နေထဲကမမိလိုပင်အနာမကလေးဆွဲတာလေးထိုး၍ကလေးကိုစောင့်သိခြင်းသည်တားလေးနေမကောင်းသည့်နေ့ကသူအနာမမခွာဂရင်ဘော်တွင်သိခါစောင့်နေ၏တူတူယောက်ခမကြီးအော်တန်မှာမိုးချုံးသလိုအောက်ထံမှာခိရွေထွက်လာ၏တူတူသည်
เอาตัวเปียเสียตัวยาเองก็เลี้ยวแม่รู้จิมันเลยเนี่ยมองย้อนกลับเทเรียลอะไรเปียแม่เป็นนักขันเลยเสียตาเลี้ยสีใส่เดวเวลูจิมยาเสียก็ใส่เดวเวเนี่ยจีเนียดีจู่ๆมาเอาแต่มาดกันมาเอาไปเรื่องกามยาไอเดียเช่าในบาลีเสียมยาก็เปียชาเลยกันแต่ลายไอหมอตัวเย็ดเดียตัวรอดีมาดีเครียดไปด้วยไม่ได้ยากค่ะตัวก็มีนาจีนี่เว้ยจีเนย์ ตากาจะเสียใจตรงกันแต่นี่รอดีตาโตมาจากเขาเลี้ยวจีบอมยาวที่มาเขาเลี้ยวเด่นเลยบีมาออดังกาเลยคนเด่นชีจูดูดีอาจูอาจารย์กูปามยาเจมบียาโรตากูเปียบุ้ยชิกาอาจารย์กูฮิวิตูเชโตแต่ละดีงูตโลงูช้างไล่ดอดีมามีท่าจีบ่าวดูมยาตมีเล็บยังไงบีเดี๋ยวดูดูเกะยังไงบีละมามีดี เขาเป็นคนบอดเวนท่าทางกันไม่ยอมตัวเองยอมตัวเองเนี่ยไม่ได้ตะเคียนมาตะเคียนไปแม่แต่ตัวเด็กข้าซะแต่มีเลโก้เล็ดเวก้าตาเลโก้ป่วยอยู่อาการวัดเวนเช่นนี้ตัวดูดูกูมามีเมียอีก็เลโก้อเมก้าซีอยู่กันชิลาอีดูดูดีเงี้ยเงี้ยก็ให้อดายไปมามีเชียตัวพี่ตัวก้าแทงงูไล่ดอดีมามีดูดูพี่มาตัวเราดูดูพี่มาลูกปานเนาะ ดูดูนั่นเนี่ยมาเจ้าเด้มามีแต่ไม่เอาชัดเจนเลยล่ะดูดูกันใจกลางเงี้ยงงวยเอเมโก้เล่าอยู่เมย์อีเมย์เป็นเมย์เนี่ยเช่นดูดูยังก็เลยเนี่ยเอาชาติไปมีเงินเดียวอีมีดาตบอกูดูดูมาตีตีตีเด็กกันมามีกันดูดูกันกูตุยเงินกวนเรียนป่วยอยู่ทางกันนับผู้สาเส้นเรื่องมาช่วยเมียกูเต่าไปอีดูดูงูแต่เส้นมา มามีกาสกาบอยู่เองเจดีมามีอูเมคลิโกป่วยชิกาตัวอนาดเวลาทายดีมีอะไรทัดตัวเย่มามีฮะแต่มีก็เลยอุ้งเส้นชินนี่ได้ปอเบรอมามามีมะมงมามีฮะแล้วก็เอาเส้นใส่ในเล้าเด็กเช่นจะมาเอเอสเซเซเลี้ยวเส้นลูกเอาใครหลักเกเรช้ากามาคู่รูปพี่อะไรเช่นนั่นลูกแต่มีอยู่พิจารณาไปมามีฮะแต่เนี้ยอเมโล เนี่ยเป็นไงซะจะเจอแต่แดนจีเลยมาส่งมาแต่พูดคุยซะมาเลยแต่มีแต่ติดยาเสียซะเดี๋ยวรู้มามีดอกเพื่อมาปาเจ้าแต่มีกันเลยไปสู้ยานาราเนี่ยมันเล่าเนี่ยแต่มีสักก็แต่มีนายอาศัยกายมาจูดูกามามีอีเนี่ยตาโตอัตมายิ้มยาแต่โมชิติโกคุมานาเลเบบีเดี๋ยวรู้มามีโอชาเอาเปียวไปบาดเดี๋ยวรู้มาชีเดอานาเรียวเลยอาลองต้องไปบ่า จูดูเปลี่ยนอะไรมองในตัวเธอจะไม่ได้ใส่นาเลยมาหกปูจูดูตัวอาตายวันจีดคุลองเจ้าเด้จูดูนี่เราไม่ผิดหรอกเดี๋ยวดีตัวตมีกาจีดมีอาณาอาลองต้องไปบ้าคุยไปแต่ก็ลองต้องลาดีโกเอามาสอนเราไปเดี๋ยวดีมาอายาชีจีเดียวเป็นพี่ตัวโตเดี๋ยวนี่มาไม่ดีแต่มีสิ่งก็ไม่ยอมไปสามจีจ่าอีแต่แกเป็นจูดูดีใส่เปียแค่เลยดีมองกา ดูจีสอยานในลาคอตอเลดูดูเปียมไลโดมองกาเลชอยู่เปียยารอดีแต่เช่นนี้ด้วยดูดูกะลีในยาอเมพียาดีดูดูสาเสตเตเมปีโรดีกรียาปีดีคลีริโอดูดูชาจีบะเมทเรียคุมาเดี๋ยวนี้มามีกาบาบิโอในบ้านนี้ยิมยาโกแต่เทนทาจายาเปโรมีดูดูกาโทนิดด้วยเมทเรชชอมมอมอังตัวรอดี ตัวเดียวตัวกูตะกตัวโตแต่ปัจจัยตัวตะกตัวโตชาวตอนนี้เอเคดีเลยเอ็งตัวเปียลาดีอเมดีท้องใจอาจารย์อุยาพายามามีแทนตัวยีลาอีที่เรนจีเอเคเอเคเปียลาบีอเมอาจารย์ดีเวเนเดล่าเวตาเดล่าเวกวยอยู่มาแต่ไหนเอาโตยีลาอีมามีกาเสกแดนยาลิตัวอเมนี่อาจูยีลาลาดี เอ็งเหงาเจ้าจ่าลีโตยังในอดูด้วยยาเอ็งเหงาท่านนี่ตาหรือล่ะคลีรีพยาพาเราเลยเขาเก๋ที่ตั้งเหงาทำไมเลยเอ็งเหงาโง่เจียนชาเดียนเลยบีอเมริกาเลยคุมางูรอยที่เรียนจีเอตีเอตไม่มาเนสยังงานเลิกแต่เด็กตู้กูมาป้าไหนดอกบุหรี่เนชาไรด่าเด็กมามีกาแต่เดียนชาไรแต่เดียนมาชายวีมามีกา
ตัวทวดตัวเราเนี่ยหมดละผู้เปลี่ยนเราอารมณ์คนเนี่ยบอกเอร่าเป็นแม่บอกมามีอาดาเป็นพี่ก้าทวดตัวเราดีมามีก้าเราดาเป็นปู่อยู่เลยพาพี่ก้าออกไปนี่อเมย์ยืนในเตรียมมือมีตาจีทวดตัวปูลาดีจะเข่งกันมาตามีเนี่ยอัดเวงวยเอสเซนเนียดีทำไมกูมามีก้าจุยทาดีจะคู่ตัวเราต้องจะเปล่าต้องเปล่ากูไม่รู้จุยยาบ้าง เอเคอารมณ์โลสุยาอังคุณเดียมามาเอาเลยบาลโลโลยาบานินีดูดูรู้เอเคอังจ้าเสนีสุยาอังที่เคยเตายาโกเปลือมวยยาบ้าแค่มีเอเคจะเป็นเนราเชนดูเบเมดูดูเอากาเต้แค่เป็นเมลูชีเดเฮนี่มาประตูชีตรอเอเมกาตามมาใจเวพ่อแควนเวนเวมงูเดตัวเดซีอติญญาโกตัวเดตมียาสกลเนพอทองโงเจพี เจเจมาดอมองได้แทนตัวข้าเลี้ยจับโยจ่าตีจีเป้เจเอดูดูการอัตการณ์ในตัวพี่เวปูนามีหูเจ้าเดียดเทมเวชีตัวเลยอเมียเปียวตัวเลยเตะด้วยมือกาไปโยเลี้ยมวยยาทุทุโยเอามาแค่เป็นมีตัวชีเวจ่าเป็นจ่าตัวเลยมันน่าละเอเคมารอเมียเปียวตัวเลยประตูมาไม่ชีตัวจ่าอันนี้เราอากาศมาจ่ายตัวเลยเอเคแต่ยามา จีนาติดกันมองได้ดูแทนอะไรเต็มไปอเมริกาบอดเวชินีตัวมาเอาส่งการเรียนในตัวตัวเองอาจารย์นาติหูตัวเองอีสกาติอาคาแคตเต้แม่เลยตลอดที่นี่มาแล้วประธานกูอยากชักเส้นคุณนี่ส่งลาท็อปไว้ได้แม็กซ์เซมมาปาชีเดใจเสียมาจีด็อกคินเนียอยู่ยี่ตาเร่มาดูเลเจสุเร่วัตถุดูลีฮาปีสอตัวบีเบพี่ปาเรชินาเซตุซาเปชิตุมยาอาลอง